ມື້ນີ້ກໍຊິພາມາຣີວິວ ມາເບິ່ງຈຸດພັກລົດຢູ່ທີ່ມາບປະຊັນ 2 ຢູ່ຕຳບົນໜອງປາໄຫຼ ອຳເພີບາງລະມຸງ ຈັງຫວັດຊົນບູລີ. ມາເບິ່ງນຳກັນວ່າຈຸດພັກລົດທີ່ຖະໜົນປະເທດໄທເປັນແນວໃດ ແລະ ມີຫຍັງແດ່ແຕ່ລະຈຸດ. ຢູ່ທີ່ຖະໜົນປະເທດໄທ ມໍເຕີເວເນາະ ກໍຊິມີຈຸດພັກລົດຫຼາຍໆ. ນີ້ເນາະພີ່ນ້ອງ ອັນນີ້ຄືຈຸດພັກລົດອັນບາງປະກົງ 2 ເນາະ. ໂອ້ ມີຮ້ານຄ້າຂາຍຫຼາຍຢ່າງເລີຍ ໝ່ອງຈອດລົດແທບຊິບໍ່ມີເລີຍ ເຂົ້າມານີ້ອະລັງການ. ສະບາຍດີ ສະຫວັດດີເນາະ ຍິນດີຕ້ອນຮັບສູ່ຊ່ອງພໍ່ບ້ານນະຄັບ. ວັນນີ້ຜົມຢູ່ທີ່ຈຸດພັກລົດເນາະ ຢູ່ຖະໜົນມໍເຕີເວພັດທະຍາ ຂາເຂົ້າກຸງເທບເນາະ. ນີ້ຄືມໍເຕີເວເດີຄັບ ຂາເຂົ້າ ທາງນີ້ຂາເຂົ້າກຸງເທບເນາະ ທາງໂນ້ນກໍໄປມາບຕາພຸດ. ນີ້ຄືຈຸດພັກລົດ ມາບປະຊັນ 2 ນະຄັບ. ນີ້ ຕົງນີ້ເລີຍຄັບ. ນີ້ ຕົງນີ້ເປັນຕຳບົນໜອງປາໄຫຼ ອຳເພີບາງລະມຸງ ຈັງຫວັດຊົນບູລີນະຄັບ. ອັນນີ້ຄືຖະໜົນມໍເຕີເວຂາເຂົ້າກຸງເທບເນາະ. ຜົມກໍຊິມາຣີວິວວ່າ ຈຸດພັກລົດໝ່ອງນີ້ຊິມີຫຍັງແດ່ເນາະ ວ່າມັນເປັນແນວໃດ. ອັນນີ້ຄືຫາກໍເປີດໄປໃໝ່ໆເນາະ ຫາກໍເຮັດແລ້ວໄປໃໝ່ໆ ຈຸດນີ້ເນາະ. ອັນນີ້ຄືຖະໜົນຂຶ້ນມາແຕ່ພັດທະຍາເນາະ. ນີ້ເຫັນບໍ່ ລົດກໍວິ່ງເຂົ້າມາພັກລົດ ມາພັກລົດເນາະ ຂຶ້ນມາແຕ່ພັດທະຍານີ້. ຄືບໍ່ມີແຕ່ໝ່ອງນີ້ເນາະ ເພື່ອຊິຮອດກຸງເທບນີ້ກໍຊິມີຢູ່ອີກປະມານສາມຈຸດ. ຢູ່ໝ່ອງໃດອີກ ດຽວເຮົາຊິພາໄປເບິ່ງນຳອີກເນາະ. ຈຳບໍ່ໄດ້ວ່າຈັກໝ່ອງໃດອີກ ຈຳໄດ້ແຕ່ວ່າຢູ່ໝ່ອງບາງປະກົງນີ້ ໂອ້ ອະລັງການໃຫຍ່ ມີອັນນັ້ນຂາຍນຳເນາະ ມີຂອງຂາຍນຳນີ້ພີ່ນ້ອງ. ອັນນີ້ຄືຍັງໃໝ່ໆເລີຍນີ້ ເຫັນບໍ່ ຕົກແຕ່ງສວຍງາມເນາະ. ເມື່ອກ່ອນນະ ຕາມທີ່ຢູ່ດູເບິ່ງໃນຂໍ້ມູນເນາະ ຊິມີສວນຕົ້ນໄມ້ເນາະ ສວນດອກໄມ້ນີ້ງາມນີ້ ເຫັນບໍ່ ເຫັນບໍ່ພີ່ນ້ອງ ຫາເປີດໃໝ່ໆເນາະ ງາມເລີຍເດ້. ມີຫຍັງແດ່ນີ້ ກໍຊິມີຫ້ອງນ້ຳເນາະ ດຽວໄປເບິ່ງທາງນັ້ນເນາະ ຫ້ອງນ້ຳ ພວກເຂົາເຈົ້າຈອດລົດ ແລະ ໃນນີ້ກໍຊິມີໝ່ອງຈອດລົດແບບປະມານ ໄອ້ພວກລົດສີ່ລໍ້ເນາະ ລົດເກັງ ລົດກະບະທົ່ວໄປນີ້. ຝັ່ງນີ້ກໍຊິເປັນພວກລົດບັນທຸກເດີພີ່ນ້ອງເອີຍ. ທາງນີ້ກໍແຍກໂຊນເນາະ ເຂົາເຈົ້າແຍກໂຊນມາເປັນລົດບັນທຸກເດ້ພີ່ນ້ອງນີ້ ໄປທາງນີ້ເປັນລົດບັນທຸກເນາະ. ມື້ນີ້ຜົມກໍຊິມາຖ່າຍໃຫ້ທຸກຄົນເບິ່ງນຳກັນເນາະ ວ່າຈຸດພັກລົດຢູ່ທີ່ປະເທດໄທເປັນແບບນີ້ເນາະ ວ່າມີຫຍັງແດ່. ດຽວເຮົາໄປເບິ່ງຂ້າງໃນກັນນີ້ເນາະ. ອັນນີ້ກໍເປັນຊານຊາລາລໍລົດເນາະ ແລ້ວກໍມີເກົ້າອີ້ເນາະ ເກົ້າອີ້ນັ່ງແບບເຢັນສະບາຍ ຕົ້ນໄມ້ ຕົກແຕ່ງຕົ້ນໄມ້ແບບສວຍງາມ. ເມື່ອກ່ອນຊິມີສວນດອກໄມ້ນີ້ ນີ້ພີ່ນ້ອງ ເອກະລັກຂອງມາເມືອງຊົນກໍຕ້ອງມີປາໂລມາ ຮູບປັ້ນປາໂລມາເດ້ເນາະ. ອັນນີ້ ນີ້ພີ່ນ້ອງ ທາງໃນກໍຊິມີຫ້ອງນ້ຳເນາະ. ໂອ້ ທີ່ສວຍງາມເດ້ພີ່ນ້ອງ ມຸມນີ້ ນີ້ເນາະ ຍິນດີຕ້ອນຮັບ ເຫັນບໍ່ ຈຸດພັກລົດ ຈຸດພັກລົດ ຈຸດພັກລົດມາບປະຊັນ ຍິນດີຕ້ອນຮັບ ມາບປະຊັນ 2 ສະແດງວ່າຕ້ອງມີມາບປະຊັນ 1 ເນາະ. ມາບປະຊັນ 1 ໜ້າຊິເປັນຢູ່ໝ່ອງເຂົາລະ ໝ່ອງນັ້ນໝ່ອງເຂົາເນາະ. ນີ້ ອັນນີ້ເຮົາກໍຊິມາຖ່າຍໃຫ້ເບິ່ງວ່າປະມານນີ້ ຈຸດພັກລົດຢູ່ທີ່ປະເທດໄທເນາະ. ໄປເບິ່ງວ່າມີຫຍັງຢູ່ໃນໝ່ອງພຸ້ນ ເພິ່ນຊິມີອັນອີ່ຫຍັງ ມີຫ້ອງນ້ຳເນາະ ຍ່າງເຂົ້າມາກໍມີຫ້ອງນ້ຳ ໝ່ອງນັ່ງພັກຜ່ອນ ແບບໝ່ອງດູດບຸຫຼີ່ອີ່ຫຍັງປະມານນີ້ນະທຸກຄົນ. ມາເບິ່ງນຳກັນເນາະ ວ່າມັນຊິເປັນແນວໃດ. ນີ້ຫ້ອງນ້ຳ ຫ້ອງນ້ຳຊາຍ ຫ້ອງນ້ຳຍິງ. ໝ່ອງນີ້ກໍຊິເປັນອີ່ຫຍັງ ແຂວງການທາງພິເສດລະຫວ່າງເມືອງເນາະ ສູນແບບແຂວງການທາງເນາະ. ໝ່ອງນີ້ເປັນ ປັນວົງວຽນລົດເນາະ. ມີອ່າງນ້ຳເດ້ນີ້ ມີອ່າງນ້ຳ ຫຼັງຄາເຂົາເຈົ້າກໍເຮັດງາມ ສວຍງາມເນາະ. ອັນນີ້ເປັນຈຸດພັກຂອງກົມການທາງຂອງທາງຫຼວງເພິ່ນເນາະ. ໂອ້ ມີລູກນ້ອງມານອນນີ້ເຢັນ ນອນເຢັນສະບາຍເລີຍ. ໝ່ອງຈຸດນີ້ກໍຊິເປັນໝ່ອງຈຸດພັກລົດບັນທຸກເນາະ. ໂອ້ ວ່າລົດບັນທຸກນີ້ທາງນີ້ ເຫັນບໍ່ວ່າໝ່ອງຈອດບັກໃຫຍ່ນີ້ ປາດໂທ້ ເນາະ ໃຫຍ່ອີ່ຫຼີເດ້ ກວ້າງແຮງເອີຍ ກວ້າງແຮງເນາະ. ມາຣີວິວໃຫ້ເບິ່ງວ່າ ຢູ່ທີ່ຖະໜົນປະເທດໄທ ມໍເຕີເວເນາະ ກໍຊິມີຈຸດພັກລົດຫຼາຍໆ ເພື່ອຊິຮອດກຸງເທບ ພີ່ນ້ອງເອີຍ. ເພື່ອຊິຮອດກຸງເທບກໍ ໂອ້ ປະມານຊົ່ວໂມງກວ່າເນາະ. ນີ້ ອັນນີ້ຄືຖະໜົນຂາເຂົ້າເນາະ ລົດວິ່ງແລ່ນຂາເຂົ້າກຸງເທບ ມໍເຕີເວ ພັດທະຍາ ກຸງເທບ. ອັນນີ້ໜ້າຊິເປັນໝ່ອງບຳບັດນ້ຳເສຍເນາະ. ເຫັນບໍ່ພີ່ນ້ອງເນາະ ນີ້ປະມານນີ້ເນາະ. ຈຸດພັກລົດໝ່ອງນີ້ໃຫຍ່ອີ່ຫຼີ ຍັງໃໝ່ໆເນາະ. ກໍຊິມີອີ່ຫຍັງ ໃຜບໍ່ເຂົ້າກໍຊິມີທາງແລ່ນເລີຍ ແລ່ນວີບໄປທາງນັ້ນເນາະ. ວ່າດຽວເຮົາໄປເບິ່ງເຂົ້າຫ້ອງນ້ຳກ່ອນ ເປັນແນວໃດ. ໂອ້ ຫ້ອງນ້ຳກໍສະອາດຢູ່ເດ້ເນາະ. ຫ້ອງນ້ຳສະອາດສະອ້າງໂລ່ງ. ໂອ້ ໂອເຄເນາະ ເຮົາກໍຍ່າງອອກມາຈາກຫ້ອງນ້ຳ. ໂອ້ ຫ້ອງນ້ຳກໍສະອາດສະອ້າງເລີຍພີ່ນ້ອງ ວ່າເໝືອນຍັງໃໝ່ໆເນາະ. ໝ່ອງຈອດລົດນີ້ພຽບເລີຍ ຫຼາຍແຮງໝ່ອງຈອດລົດ. ເຫັນບໍ່ ເຂົາເຈົ້າມາຈອດລົດເຂົ້າຫ້ອງນ້ຳ ແຕ່ວ່າບໍ່ມີໝ່ອງຮ້ານຄ້າຮ້ານຂາຍ ຂາຍຂອງເນາະ. ດຽວໃຫ້ໄປເບິ່ງອີກ ໄອ້ຈຸດພັກລົດຢູ່ບາງປະກົງເນາະ ອັນນັ້ນຫາຫຼາຍ ຂອງຂາຍຫຼາຍອີ່ຫຼີ. ອັນນີ້ມີແຕ່ແບບຫ້ອງນ້ຳ ແລ້ວກໍໝ່ອງພັກຜ່ອນ ໝ່ອງພັກ ນັ່ງພັກຊິວໆນະ. ໂອເຄເນາະພີ່ນ້ອງ ຕອນນີ້ກໍຮອດຈຸດອັນພັກລົດຢູ່ໜອງລີເນາະ ຈຸດພັກລົດໜອງລີ ອຳເພີເມືອງ ຈັງຫວັດຊົນບູລີເນາະ ຢູ່ທີ່ຖະໜົນມໍເຕີເວ ຊົນບູລີ ກຸງເທບເນາະ. ນີ້ ອັນມໍເຕີເວ ຊົນບູລີ ກຸງເທບ. ອັນໝ່ອງນີ້ກໍທາງແຍກໄປເຂົ້າເມືອງຊົນເນາະ. ນີ້ ຮອດພີ້ແລ້ວບາດນີ້ ຈຸດພັກລົດອີກຈຸດທີສອງເນາະ ໜອງລີ 2 ອັນນີ້. ເຮົາກໍມາຮອດພີ້ ໂອ້ ພັກລົດກ່ອນ. ໝ່ອງຫັ້ນກໍແຍກໂຊນຄືເກົ່າເນາະ ໝ່ອງໂຊນລົດບັນທຸກ ມຸ່ງໜ້າເຂົ້າເມືອງຊົນບາດ ເອີຍ ມຸ່ງໜ້າເຂົ້າກຸງເທບເນາະ. ໝ່ອງນີ້ ຈຸດພັກລົດໝ່ອງນີ້ກໍບໍ່ມີຫຍັງຫຼາຍເນາະ ກໍມີແຕ່ຫ້ອງນ້ຳ ເພາະວ່າເຮົາກໍເຄີຍມາແວະຫຼາຍເທື່ອແລ້ວ ບໍ່ໄດ້ຖ່າຍເນາະ. ມາບັດນີ້ເຮົາກໍໄດ້ຖ່າຍວິດີໂອໃຫ້ທຸກຄົນໄດ້ເບິ່ງເນາະ ວ່າເປັນແນວໃດ. ນີ້ ໃຊ້ພະລັງງານແສງອາທິດ. ມີໝ່ອງນັ່ງຄືເກົ່າແຫຼະເນາະ ມີໝ່ອງນັ່ງ ມີຊານຊາລາໝ່ອງນັ່ງ ມີເກົ້າອີ້ໃຫ້ນັ່ງເດ້ພີ່ນ້ອງ ປະມານນີ້ເນາະ. ຊານຊາລາ ບໍ່ມີໝ່ອງຕູ້ກົດນ້ຳເນາະ ໜ້າຊິມີໝ່ອງຕູ້ກົດນ້ຳ ແລ້ວກໍມີ ລປພ ເພິ່ນຢືນ ເພິ່ນເຝົ້າໄດ້ເນາະ. ຄືທີ່ສຳຄັນເນາະ ກໍຄືມີ ທີ່ສຳຄັນເນາະ ມີກ້ອງວົງຈອນປິດນະ ເຫັນບໍ່ພີ່ນ້ອງ ທຸກຈຸດເລີຍ. ອັນນີ້ເຂົາເຈົ້າກຳລັງທຳຄວາມສະອາດບູລະນະໃໝ່ເນາະ. ມື້ນີ້ກໍພາແວະໝ່ອງຈຸດພັກລົດໄປຕາມມໍເຕີເວ ກຸງເທບ ຊົນບູລີເນາະ ພັດທະຍາ ເຫັນບໍ່? ກ້ອງວົງຈອນປິດ. ອັນນີ້ກໍຫ້ອງນ້ຳເນາະ ສະອາດສະອ້ານເດີພີ່ນ້ອງ. ມາຮອດນີ້ມັນຮ້ອນເນາະ ເຂົາເຈົ້າເປີດໄອ້ສະປຣິງເກີໃຫ້ຄວາມເຢັນບົນຫຼັງຄາເນາະ. ກໍບໍ່ມີຫຍັງຫຼາຍເນາະ ກໍຄືມີຫ້ອງນ້ຳແຫຼະ ແຕ່ວ່າເຮົາບໍ່ໄດ້ຖ່າຍ ເພາະເຮົາບໍ່ກ້າຖ່າຍຢູ່ຂ້າງໃນເນາະ ມັນເປັນທີ່ສະຫງວນສິດ ເຮົາກໍບໍ່ຖ່າຍເນາະພີ່ນ້ອງ. ໂອເຄ ເດີນທາງຕໍ່ເຂົ້າກຸງເທບ. ນີ້ຄືຈຸດພັກລົດເນາະ ຈຸດພັກລົດບາງປະກົງ 2. ໜຶ່ງຢູ່ຝັ່ງນັ້ນນີ້ວ່າມີຫຍັງ ດຽວເຮົາຊິພາມາເບິ່ງເນາະ. ນີ້ເນາະພີ່ນ້ອງ ອັນນີ້ຄືຈຸດພັກລົດອັນບາງປະກົງ 2 ເນາະ. ໂອ້ ມີຮ້ານຄ້າຂາຍຫຼາຍຢ່າງເລີຍ ໝ່ອງຈອດລົດແທບຊິບໍ່ມີເລີຍ. ເຂົ້າມານີ້ອະລັງການແຮງ ມີຮ້ານແມັກໂດນັລ ເຊເວັ່ນ ສາມສີ່ເຊເວັ່ນເນາະ ຫ້ອງນ້ຳກໍຫຼາຍຈຸດ ຖືວ່າໝ່ອງພັກລົດທີ່ໃຫຍ່ທີ່ສຸດເລີຍໃນແຖວໝ່ອງມໍເຕີເວເນາະ. ນີ້ເຫັນບໍ່ ຮ້ານຄ້າ ອໍ ໝ່ອງນີ້ເຂົາເຈົ້າຊິມາຈອດກິນເຂົ້າຫຼາຍໆເນາະ ຮ້ານຄົງຮ້ານຄ້າຫຼາຍອີ່ຫຼີ. ໂອ້ ຂະໜາດ ມີທັງປ້ຳນ້ຳມັນ ມີຮ້ານອາຫານທຸກຢ່າງເນາະ. ຜູ້ໃດອັນກັບຈາກອັນ ເຂົາເຈົ້າກັບຈາກພັດທະຍາ ກ່ອນຊິຮອດກຸງເທບກໍໝ່ອງນີ້ແຫຼະໃຫຍ່ທີ່ສຸດ. ບໍ່ຈັກລົດບັນທຸກ ບໍ່ຈັກລົດອັນນີ້ ຮ້ານອາຫານຫຼາກຫຼາຍພີ່ນ້ອງ ໝ່ອງນີ້ເນາະ. ອັນນີ້ແຫຼະ ຜົມກໍຢາກມາຖ່າຍໝ່ອງຈຸດພັກລົດຢູ່ທີ່ຖະໜົນມໍເຕີເວ ຊົນບຸລີ ກຸງເທບ ພັດທະຍາເນາະ ມາຖ່າຍໃຫ້ພີ່ນ້ອງໄດ້ເບິ່ງວ່າ ຢູ່ປະເທດໄທມັນເປັນແບບນີ້ເນາະ ຈຸດພັກລົດ. ແຕ່ວ່າທີ່ສຳຄັນເດີພີ່ນ້ອງ ຫ້ອງນ້ຳ ຫ້ອງນ້ຳຫ້ອງຫຍັງ ມີພະນັກງານເພິ່ນທຳຄວາມສະອາດ ແລ້ວກໍມີທຸກຈຸດ ມີ ລປພ ໄອ້ນີ້ຢູ່ເນາະ ຄືແບບສະອາດທຸກທີ່ ທຸກທີ່ນັ້ນນະພີ່ນ້ອງ. ອັນນີ້ກໍຄືມີປ້ຳນ້ຳມັນພີ່ນ້ອງ ປ້ຳນ້ຳມັນ ປຕທ ເຊເວັ່ນ ເອັມເຄ ເນາະ ແລ້ວກໍຮ້ານຂອງຝາກ ຮ້ານຂອງຝາກເນາະ. ໝ່ອງຈອດລົດນີ້ ໂອ້ ຫຼາຍຂະໜາດ ໝ່ອງຈອດລົດນີ້ເຕັມເລີຍພີ່ນ້ອງເອີຍ ບໍ່ມີຮອດ ເກືອບບໍ່ມີໝ່ອງຈອດ ຈົນໄດ້ມາຈອດຢູ່ໝ່ອງທ້າຍໆຢູ່ທາງນີ້ເນາະ. ໂອເຄເນາະພີ່ນ້ອງ ບາດນີ້ເຮົາກໍເດີນທາງເຂົ້າກຸງເທບແລ້ວບາດນີ້. ນີ້ ອັນນີ້ຄືຖະໜົນມໍເຕີເວ ມາແຕ່ຊົນບຸລີເຂົ້າກຸງເທບເນາະ ໃກ້ຊິຮອດກຸງເທບແລ້ວ. ໂອເຄເນາະພີ່ນ້ອງ ສຳລັບຄລິບນີ້ຜົມກໍຂໍຈົບໄວ້ພຽງສ່ຳນີ້ກ່ອນເນາະ. ຖ້າທ່ານຜູ້ຊົມທ່ານໃດມີຄວາມຄິດເຫັນແນວໃດກໍຄອມເມັນລົງໃຕ້ຄລິບເນາະ. ໂອເຄຄັບ ໄວ້ເຈີກັນຄລິບໜ້າຄັບ. ສຳລັບຄລິບນີ້ກໍສະບາຍດີ ສະຫວັດດີ ບາຍບາຍ.